ມາຍສູງພີ່ນ້ອງຜູ້ປັນແຮງສື່ຂ່າວຊຽນມີເດຍຂອງທາງເສັງນີ້ຂະເນາະ. ມື້ນີ້ກໍແມ່ນຍາມໃນວັນທີ 26 ເດືອນທັນວາ 2025 ນີ້ຂະ. ຕອນໜ້າໃນລາຍການຂ່າວຂະ ຕອນນີ້ໄດ້ກໍດຽວຕັ້ງຂ່າວງາວກ່ຽວກັບເລື່ອງ ຊຶກລອຍ TNLA ຕີຍອບກຸນເມືອງໃນເວງຈອກເມແທ່ງຕາ 10 ເກາະ ເອົາຂໍ້ອ້າງວ່າເປັນຜູ້ຈອບຂ່າວໃນແລ ເປັນສາຍລັບຊຶກມານສົ່ງມາໃນເສ ຕີຍອບກວ່າໃນຂະ. ດຽວຕັ້ງຂ່າວງາວລາຍໄດ້ສາງທາງຝ່າຍ TNLA ເຂົາໃນເສກໍມາພັກຕອນວັນພີ່ນ້ອງເຂົາກວ່າໃນຂະເນາະ. ທີ່ໃນເຈເວງຈອກເມ ແລະ ດັ່ງເຈເວງສີເປາະ ອັນທັບຊຶກປະລອງ TNLA ກຸມກຳໄວ້ນັ້ນ ຝ່າຍປະລິກທັບຊຶກລອຍ TNLA ໄລ່ກົດທັດຕີຍອບໄລ່ກຸນເມືອງແທ່ງຕາ 10 ເກາະເສແລ ອ້າງວ່າເປັນສາຍລັບ ແລະ ຈຸ້ມຈອບຂ່າວ ຜູ້ເອົາຂ່າວຂອງສີຊຶກມານເຂົາປ່ອຍມາໃນຂະ. ທາງຝ່າຍເຈົ້າໜ້າທີ່ຊຶກລອຍ TNLA ທີ່ເວງສີເປາະກໍໜຶ່ງລາດໄວ້ທາງສື່ຂ່າວປະລອງເຂົາວ່າ ກຸນເຈີໃນເຮົາຂາຕີຍອບໄລ່ ພ້ອງເຮົາຂາລົງກົດທັດ ແລະ ລຽບຢາມ ທີ່ເຈີໂຮງດືເຊົາ ຈອງໝູນເຈົ້າ ແລະ ທີ່ອັນຖັງເທີມ ກູທີ່ເຈີນັ້ນຂະ ວ່າໃນ. ຈຸ້ມສາຍລັບອຳນັ້ນ ຈອບຂ່າວຂອງສີຊຶກມານເຂົານັ້ນ ເປິງລົງມັນໄດ້ກໍຕີຍອບເຈີເຂົາ ພ້ອງເຂົາຕົງໜຶ່ງທີ່ເວງຈອກເມ ອັນເປັນປາງຕຶກຮາວແຮງໄວ້ນັ້ນ ກຳບານນຳໃນ ປະລິກ TNLA ລາດໄວ້ທາງສື່ຂ່າວປະລອງໄວ້ດັ່ງໃນ. ສາຍລັບອຳນັ້ນ ຝ່າຍຈອບຂ່າວອັນຍາຕີຍອບນັ້ນ ລາດແນວ່າ ເຢືອງອັນຕາຊິມເອົາຄືນເວງອັນ TNLA ກຸມກຳໄວ້ນັ້ນແລ ເຂົາລຸກເອົາທີ່ລາຊຽວ ສົ່ງແຮງຊຶກນັບຫົວປາກກວ່າຈອບດ້ວຍທີ່ໃນຈອກເມ ແລະ ສີເປາະເຈີໃນໃນຂະ. ສາຍລັບ ແລະ ຜູ້ຈອບຂ່າວຊຶກມານເຂົາກວ່າໃນເວງຈອກເມ ແລະ ດັ່ງເຈເວງສີເປາະ ຫຼາກຫຼາຍເຮັດເປັນກົນແອວແຫຼະ ກົນກ້າ ກົນຫໍກ້າ ກົນຫ້ອງຝົນເຈີໃນ ແລະ ຫັນພາຍທາງ TNLA ເຂົາອອກຂ່າວລາຍງານໄວ້ໃນວັນທີ 25 ເດືອນທັນວານັ້ນດັ່ງໃນ. ທາງຝ່າຍເຈົ້າໜ້າທີ່ຝ່າຍຈອບຂ່າວເຂົາລາດວ່າ ເຂົາເກັບຂໍ້ມູນຊຶກ TNLA ເໝືອນດັ່ງລ່ອງແອນແຮງຊຶກ, ລ່ອງເຄື່ອງກອງກາງ, ໝາກມືຈືນຢາມ, ລ່ອງເສັ້ນຕາງການຕໍ່ສົງ ແລະ ດັ່ງການເປົ້າໝາຍ ຕາເອົາເຮືອບິນມາປ່ອຍໝາກໃສ່ວ່າໃນຂະ. ປະລິກຊຶກຕາງ TNLA ເຂົາໄດ້ທັດຖາມຄົນເມືອງໃນພື້ນທີ່ຕາຕີຍອບໄລ່ທາງຝ່າຍເຈົ້າໜ້າທີ່ຝ່າຍຈອບຂ່າວເຂົາ ໃນຄາວດາງ 24 ຊົ່ວໂມງເສແລ ຄົນເຈີອັນທັດຖາມເຂົາເຍົານັ້ນ ໄດ້ປ່ອຍປັນຄືນ 30 ເກາະປາຍເຍົາເສຕະ. ປະລິກ TNLA ເຂົາລາດວ່າ ຄົນເຈີອັນຕຶກຖາງເທີມວ່າເປັນສາຍຂ່າວຊຶກມານເຈີນັ້ນ ຕຶກກຸມກຳໄວ້ຢູ່ໃນຂະ. ແຕ່ຫົວເດືອນໃນມາໃນຂະເນາະ ຕໍ່ເຖິງຍາມຢູ່ໃນຊຶກຕາງ TNLA ເຂົາ ເຂົາຊອກເຕົາຫາຕີຍອບເອົາຄົນເມືອງໃນພື້ນທີ່ ຈອມບ້ານຈອມເອີງ ເຈເວງຈອກເມ ແລະ ຄົນເມືອງ ກວນນາເວງກວ່າເຈີໃນນັບຫົວປາກກໍມັນ. ໃນນັ້ນປະດັງນາງເອຍິງ ຜູ້ເຂົ້າຈຸ້ມແຂກຫຼີປາງຈາດໃຕ້ນ້ຳຄົງ ປະລາຫິຕະ ເວງຈອກເມກໍໜຶ່ງເສແລ ໃນເມືອງອັນຖືກຍາ TNLA ຕີຍອບກວ່າທັດແຈດເສແລ ກຸມຂັງໄວ້ຕໍ່ມື້ດຽວກໍໄປປ່ອຍບັນຄືນນັ້ນ ຕຶກມີແທ່ງຕັ້ງນຳຢູ່ໃນຂະ. ໂອເຄ ໃນກໍເປັນຂ່າວງາວໃນຂະເນາະ ທາງຝ່າຍ TNLA ເຂົາໃນເອົາຂໍ້ອ້າງວ່າເປັນສາຍລັບຊຶກມານໃນເສແລ ຕີຍອບຄົນເມືອງກວ່າໃນຂະ ຕີຍອບກວ່າໃນນັບຫົວປາກມັນໃນຂະ ອັນປ່ອຍມາຄືນໃນກຳເອກເວີຍໃນຂະເນາະ. ສືບສຽນແນວຂາຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງຊຶກມານເອົາເຮືອບິນປ່ອຍໝາກໃສ່ TNLA ທີ່ໃນເຈເວງຈອກເມແທ່ງໃນຂະ. ໃນວັນທີ 25 ເດືອນທັນວາ 2025 ໃນຕອນຄາວຍາມກາງໃນ 8 ໂມງໃນ ທັບຊຶກມານເອົາເຮືອບິນມາປ່ອຍໝາກຫຼົງລົງໃສ່ທັບຊຶກປະລອງ TNLA ອັນຕົງໜຶ່ງໄວ້ຢູ່ທີ່ທາງປອກຈານ ເວງຈອກເມ ຈຶ່ງໃຕ້ປອດຫ້ອງນັ້ນ ໄດ້ຮູ້ຊອມໜັງໃນໃນຂະ. ອັນຍາເຮືອບິນມາປ່ອຍໝາກໃສ່ທີ່ປອກຈານໃນ ຕົກແມ່ນອ່ອງທີ່ຫິມເລີ ແລະ ລອງຕຸ້ມເຕີ ລູຊຸມນັ້ນອຳໄປຮັບຮູ້ຊອມສັງຂະ. ສັງວ່າໄດ້ຮູ້ຂ່າວຄືບໜ້າແທ່ງໃນ ເຕມຂຶ້ນມາຕ່າງເຖິງນີ້ປັນພີ່ນ້ອງເຮົາກວ່າໃນຂະ. ເມື່ອນັ້ນກ້ວຍໜັງເກົ່າໃນຂະເນາະ ໃນວັນທີ 24 ເດືອນທັນວາ 2025 ພົ້ນມາໃນກໍຍາມບ່າຍວັນ 1 ໂມງ 8 ມິນິດນັ້ນ ຊຶກມານເອົາເຮືອບິນມາປ່ອຍໝາກແຊນ 250 ປ່ອງ ຕາສອງລູກ ປ່ອຍລົງໃສ່ຊຶກປະລອງ TNLA ເຂົາເຈີບ້ານປາງຕີ ເອີງເມືອງຕາງນັ້ນແຫຼະ ເຮັດໃຫ້ໝາກຕົກໃສ່ທີ່ຈອງໝູນເຈົ້າ ບ້ານປາງຕີ ເຕີຍາຊິມຈອງ ແລະ ຈອງຊຸມຊອມ ເຈີໃນລູກກ້ອຍກວ່າຊອມຕັ້ງນຳໃນຂະ. ເມື່ອໃນວັນທີ 23 ເດືອນເຊັບເທັມເບີນັ້ນ ຂອງສີຊຶກມານຕັ້ງໃຈເອົາໝາກຫຼົງເຢືອງຈູ TNLA ແລະ ເຮັດໃຫ້ໝາກຕົກແຕກໃສ່ທີ່ໃນບ້ານປາງເປົ້າເສ ເຕີຍາກົ້ນບ້ານຕາສາມເກາະ ອັນເປັນອຸຊານໂຫຼຍນັ້ນ ໄດ້ລູກຕາຍເຖິງທີ່ກວ່າເສ ແລະ ເມນາງມັນກໍຕໍ່ໜີໜີ ແລະ ດ້າງລູກຍິງມັນມາສູ້ໜ້າຕີໂຫຼຍ ໄລ່ບາດເຈັບກວ່າຊອມໃນຂະ. ຍາມດຽວຊຶກມານໃນດ້າງຊຶກປະລອງ TNLA ເຂົາຕັ້ງຕຶກມີລອງເຄັ່ງແຂງການຊຶກກັນ ເປັນປາງຕຶກກັນໄວ້ຢູ່ ເຈີຫິມບ້ານນາຍຄ້ານ ອັນມີຜາຍຈານ ຫິມເວງຈອກເມນັ້ນຮາວແຮງໃນຂະ. ຍ້ອນປາງຕຶກເສແລ ເຮັດໃຫ້ຄົນເວງຈອກເມ ລູກຊຸມສາຍໃຈ ແລະ ເຮືອນເຢ ໂຄຂອງຕັ້ງນຳເສມກາ ຊຶກຕັ້ງສອງຝ່າຍກໍມີລອງລູກຕາຍບາດເຈັບຕັ້ງນຳເໝືອນກັນໃນຂະ. ໂອເຄ ນີ້ກໍເປັນຂ່າວງາວຊຶກມານໃນເນາະ ຄັດໃສ່ສົ່ງເຄື່ອງບິນມາປ່ອຍໝາກໃສ່ TNLA ທີ່ໃນເຈເວງຈອກເມຮາວແຮງ ອຳທັດອຳວາຍ ໄຂວ່າກູ່ວັນ ນະຄະອໍ. ສືບເສຍແລ້ວ ເຮົາຂຶ້ນມາຖອມດ້ວຍຂ່າວງາວກ່ຽວກັບເລື່ອງ ຊຶກມານໂທຊຶກເຂົາຕີຫຍອບຄົນເມືອງຕາຍ 10 ເກາະ ທີ່ເວງຢວາງານ ນະຄະ. ແຕ່ກາງໜ້າເດືອນເຊັບເທັມເບີ ໃນວັນທີ 14 ນັ້ນມາ ນະຄະ ຊຶກມານເອົາແຮງຊຶກ 200 ເກາະ ໂທຊຶກເຂົ້າໃນບ້ານອາແຫຼຄຽງ ທີ່ເວງຢວາງານ ຈຶ່ງໄດ້ປະຈານເສຍແລະຕີຫຍອບຄົນບ້ານກວ່າ 10 ເກາະ. ໃນຊຶກມານຕີຫຍອບກວ່ານັ້ນ ປະນາງຍິງອາຍຸຕ່ຳ 30 ປີ ສອງເກາະ ຄົນຊາຍແປດເກາະ ວ່ານະຄະ. ວາຍຫຼັງຊຶກມານຕີຫຍອບກວ່າຄົນບ້ານ 10 ເກາະນັ້ນ ກວ່າໄດ້ 2 ວັນ ນາງຍິງສອງເກາະໄດ້ກໍຊຶກມານຄືນປ່ອຍປັນມາຢູ່ເສຍຕະ ຄົນຊາຍແປດເກາະໄດ້ກໍສືບຕີຫຍອບໄວ້ຢູ່ ອຳປ່ອຍມາຄືນ ນະຄະ. ນາງຍິງຄົນເມືອງໃນພື້ນທີ່ລັດກວຍຕາ ສື່ຂ່າວຜູ້ໄທເຮົາເຂົາວ່າ ຊຶກມານເອົາສາຍຊຶກຕາສາມສາຍ ໂທຊຶກເຂົ້າມາທີ່ໃນບ້ານ. ກ່ອນໄປໂທຊຶກເຂົ້າມານັ້ນ ເອົາໂດຣນເຂົ້າກວດທັດໃນບ້ານອ່ອນຕາງ ແລ້ວສັ່ງຕີຫຍອບຄົນບ້ານກວ່າ 10 ເກາະ. ຄົນບ້ານຍັງອຳຮູ້ລ່ອງຕາງດີໆວ່າ ຊຶກມານມາຕີເຂົາກວ່າເຮັດສັງ ວ່ານະຄະ. ຊຶກມານເຂົ້າກວດທັດຄົນລຸກພື້ນໃນເອິງໃນບ້ານເສຍແລະ ແລ່ລຳຫາ ຫຼອກເງິນຕີຫຍອບປາພໍ່ແມ່ຄົນເມືອງຈຸ້ມລຸກພື້ນ. ເຫຼືອເສຍນັ້ນເອົາລົດກາຄົນໃນພື້ນທີ່ກວ່າປາແທ່ງ ຄົນເມືອງໃນພື້ນທີ່ລາດແນງນາງໃນ. ລູກຈຸ້ມລຸກພື້ນເກາະໜຶ່ງລັດກວຍຕາ ສື່ຂ່າວຜູ້ໄທເຮົາເຂົາວ່າ ຊຶກມານເຂົາເຂົ້າຊອກຫາຈຸ້ມລຸກພື້ນເຈິ່ນມີຄີມຮອມວານໃນ ໃນວັນທີ 13 ເດືອນທັນວາ 2025 ນັ້ນ ເປັນປາງຕຶກກຳໜຶ່ງ ຝ່າຍຊຶກມານກໍມີລອງລູກຕາຍນຳຢູ່ ວ່ານະຄະ. ເຫຼືອເສຍນັ້ນ ໃນເດືອນອໍກັດ ຍ້ອນເບີຊຶກມານເອົາເຮືອບິນປ່ອຍໝາກແລະເຮືອນເຢຄົນບ້ານ ຫຍອງປິນຕາ ຈອກຕໍ່ໄຟໄໝ້ລູກກອຍກວ່າ ຄົນບ້ານຫົວຄົນ 800 ປາຍ ແລະເງືອງປາຍເພ ນະຄະ. ລູກຈຸ້ມຝ່າຍຈຸ້ມລຸກພື້ນລັດແທງວ່າ ສອງບ້ານນັ້ນຢ້ານໄກກັນນາງເວງຢູ່ເສຍຕະ ຍ້ອນເບີຊຶກມານໃກ້ໆແຖມແຮງຊຶກເສຍແລະ ແກ້ວເຮືອບິນມາປ່ອຍໝາກແລະຄົນບ້ານ ແລະເງືອງປາຍເພຊຶກ ລອງຕຸ້ມເຕີຄົນໄດ້ກໍມີໜັງເກົ່າ ນະຄະ. ເມື່ອໃນວັນທີ 12 ປົນມາໄດ້ກໍຊຶກມານແຖມແຮງຊຶກບອກ 100 ເກາະ ໂທຊຶກເຂົ້າໃນເອິງຈອກແງດ ເສເວງຢວາງານ ກວດທັດຄົນບ້ານເຈິ່ນກວ່າໄຮ່ກວ່າສວນ ບາງເກາະຍາທຸບ ປ້ອມາດເຈັບປາແລະ ຊຶກມານເຂົ້າປັກຕັບໃນບ້ານ ໃຊ້ຄົນເມືອງໃນພື້ນທີ່ສົ່ງຫອກເຂົ້າພັກຈອກປັນເຈິ່ນໃນຢູ່ ນະຄະ. ໂອເຄ ນີ້ກໍເປັນຂ່າວງາວ ນະຄະເນາະ ລອງອັນຕາງຝ່າຍຊຶກມານເຂົາໂທຊຶກເຂົ້າຕີຫຍອບຄົນເມືອງຕາຍ 10 ເກາະ ທີ່ເວງຢວາງານ ນະຄະ. ສືບເສຍແລ້ວ ເຮົາຂຶ້ນມາຖອມດ້ວຍຂ່າວງາວນອກເມືອງກັນພ້ອງ ນະຄະເນາະ. ເສັ້ນຕາງລົ້ມກາງວຽງຫຼວງກຸງເທບເມືອງໄທ ຈົມລົດກາຕາສອງລຳ ນະຄະ. ໃນວັນທີ 24 ເດືອນທັນວາ 2025 ປົນມາ ຄາວຍາມກາງໜ້າໝອກ 7 ໂມງ 40 ມິນິດນັ້ນ ດິນລົ້ມທີ່ເຂດດຸສິດ ກາງວຽງຫຼວງກຸງເທບ ຮິມໂຮງຢາຫຼວງວະຊິລາລົງກອນ ແລະ ໂຮງປາເຫຼັກສາມແສນ ນະຄະເນາະ ລົ້ມລົງເລິກໝອກ 50 ມີຕາເສຍແລະ ຕໍ່ເຖິງຍາມວາຍວັນໃນ ສືບລົ້ມໄຫຼຍົບລົງກວ່າຕິກໆ ເຖິງທີ່ໄລ່ຄ້າຍຄົນເປັນ 3500 ປາຍ ແລະ ຄົນເມືອງເຈິ່ນຢູ່ຮິມຮອມເຈິ່ນນັ້ນແທ່ງ ນະຄະ. ດິນລົ້ມລົງນັ້ນກວ້າງເຕັມມີຢູ່ 30 ມີຕາປັນມົນ ນະຄະເນາະ 30 ວາວາຍປັນມົນ ຊຸມຊອງທີ່ໄວ້ລົດກາ ເສົາຫຼັກໄຟ ໝໍ້ໄຟຖ່ານສະເພາະມາ ແລະ ລົດກາສອງລຳ ລົ້ມລົງເຂົ້າກວ່າຈອມດິນ ຄົນບາດເຈັບລູກຕາຍໄດ້ກໍມີຢູ່ ນະຄະ. ມີລົດກາລຳໜຶ່ງ ນະຄະເນາະ ຕາງໄວ້ທີ່ກຸນກາງ ອຳຕົກລົງກວ່າຈອມນັ້ນ ກໍຢູ່ທີ່ທາງຝ່າຍເຈົ້າໜ້າທີ່ ຝ່າຍຊ່ອຍແຖມເອົາເຈິກມັດ ເອົາເຄນຍຸກອອກມາຄ້າຍໄວ້ຕື່ລອດເພຢູ່ ນະຄະ. ລົດອັນຕົກກວ່າສອງລຳນັ້ນໄດ້ກໍຕາລຳໜຶ່ງ ດິນຖົມເຕັງໃສ່ອຳຫັນຍາວ ແທ່ງລຳໜຶ່ງເປັນລົດເກັງ ອ່ອນແຊນໃຊ້ກຶກເຮີນ ເປັນລົດປະລິກຂຸນຊຶກຫຼວງ ຊິຕິແຄກ ປະລິກກຸມລົດເປີ້ເສັ້ນຕາງ ອັນມາເຂົ້າການໄວ້ທີ່ເຂດໜ້າດິນນັ້ນ ຢູ່ພັງລຸກລຸ່ມເສ ມຸງຕວຍຫັນຢູ່ແລະ ຍາມວາຍວັນໝອກ 3 ໂມງ ຈຸ້ມຊ່ອຍແຖມເຂົາ ອ່ານລົງຊ່ອຍເອົາລົດອ່ອນ ດິນຊ້ຳກົ້ນຈົມມາແທ່ງກຳໜຶ່ງແລະ ທາງຝ່າຍເຈົ້າໜ້າທີ່ແນດອ່ອນກັນປາຍເອົາສາຍໃສ່ລອດ ນະຄະ. ຜູ້ກອນເຈຕອນລົງພື້ນທີ່ກວດທັດເບິ່ງເປັນເສ ສັ່ງໃຫ້ຄ້າຍຄົນເປັນທີ່ໂຮງຢານັ້ນອອກທັງໝົດຕາ 3500 ເກາະ ນະຄະ ສົ່ງຍົດຢາໂຕໄວ້ທີ່ລອດເພໂຮງຢາປາລິກສາມແສນນັ້ນແລະ ໂຮງຢາໂຮງປາລິກສາມແສນນັ້ນໄດ້ກໍເປັນໂຮງປາລິກອັນຕຶກກໍ່ສ້າງຍາວມາມາແລະ ໄປມີຄົນມາລົງການກ້ວຍກາ ຍ້ອນເປີດິນກົ້ນຈົມ ແລະ ເຮັດໃຫ້ເສົາເຂັມໂຮງປາລິກໃໝ່ນັ້ນຂາດປຸດແຜ່ນໄວ້ຢູ່ຍາວແລະ ເປັນອັນອຳລອດເພ ນະຄະ. ຍາມວາຍວັນໃດໆກໍທາງຝ່າຍເຈົ້າໜ້າທີ່ສັ່ງໃຫ້ຄົນເຈື່ອນຢູ່ຮິມຮອມ ແລະ ຄົນມາເອົາຂ່າວ ຄົນມາຕວຍເຈື່ອນນັ້ນຄ້າຍໄປອອກພື້ນທີ່ໄວ້ ຍ້ອນເປີຕໍ່ຫຼອດນ້ຳໃຕ້ດິນຂາດປ່ອງນ້ຳອຳຖາດ ແລະ ດິນສືບກົ້ນຢູ່ກຳອິດໆ ວ່ານະຄະ. ຜູ້ກອນເຈຕອນວຽງຫຼວງກຸງເທບ ຊະຍະຊາດ ສິດທິພັນ ໄດ້ກໍລາດວ່າ ພື້ນທີ່ໃຕ້ດິນນັ້ນນະຄະເນາະ ຕຶກກໍ່ສ້າງເສັ້ນທາງລົດໄຟໃຕ້ດິນສີ່ກຳ ຕໍ່ນ້ຳຊ້ຳຂາດໄວ້ແລະ ໄດ້ປິກເສັ້ນຕາງເສ ແມ່ໄວ້ເຍົາະກຳໜຶ່ງວ່າໃນຂະ. ໃນນັ້ນ ເຈັມເຈົ້າກ່ອນເສັ້ນຕາງເຕະລົມເປັນດຸມນັ້ນກໍ ຜິວໜ້າເສັ້ນຕາງແຕກເສແລ ເຢັນເປັນເສັ້ນຕາງຫັກຂາດກວາຍໄວ້ໃນຂະ. ຍ້ອນເປີນ້ຳໄຫຼໃນດິນແລເຮັດໃຫ້ດິນຍົນເສ ລົມລົງສູ່ຂຸຍດິນອັນຕຶກກໍ່ສ້າງເສັ້ນຕາງລົດໄຟໃຕ້ດິນນັ້ນຢູ່ໃນຂະ. ຍາມດຽວໄດ້ກໍສັ່ງຕັດນ້ຳຕັດໄຟໄວ້ເສແລ ຫາງແຮນຕາຂຶ້ນກຸ້ມກໍລຸກຫຼຸມລົງກາງວຽງນັ້ນຢູ່. ເສັ້ນຕາງຮິມຮອມນັ້ນກໍໄດ້ປິກອຶດໄວ້ ຫ້າມຄົນລັດຜ່ານກວ່າມາໃນຂະ. ໂອເຄ ນີ້ກໍເປັນຂ່າວງາວນອກເມືອງທີ່ໃນຈີວຽງກຸງເທບໃນຂະເນາະ ກໍມີໄດ້ວ່າມີດິນລົມລົງກວ່າເລິກເຕະໆໃນຂະ ລົດກາແຫຼມຈາງກວ່າມາເສອີດຽວໃນຂະເນາະ ກໍເປີວ່າມັນມີສອງເສັ້ນຕາງວ່າໃນເສຕາກໍມັນລົມກວ່າທັງໝົດໃນຂະ. ໂອເຄ ກຳອື່ນສຸດໃນກໍຍິນຊົມນັບຢອມກົງເຖິງພີ່ນ້ອງຜູ້ກຳແຖມປັນແຮວເຂົາທັງເສັງຢູ່ຂະ. ຍິນຊົມນັບຢອມຢ່ານຳເສ ຂ່າວສາຍກໍລຽ ມາສົ່ງຂະ.